ལྷར་བཅས་སྟོན་པ་སངས་རྒྱས་ཀུན་གྱི་དངོས། 84000་དམ་ཆོས་འབྱུང་བའི་གནས། འཕགས་ཚོགས་ཀུན་གྱི་དབུས་ན་ལྷང་ངེ་བ། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། བརྩེ་ལྡན་ཁྱེད་ཀྱི་མཁྱེན་རབ་འོད་ཟེར་གྱིས། བདག་བློའི་གཏི་མུག་མུན་པ་རབ་བསལ་ནས། བཀའ་དང་བསྟན་བཅོས་གཞུང་ལུགས་རྟོགས་པ་ཡི། བློ་གྲོས་སྤོབས་པའི་སྣང་བ་སྩལ་དུ་གསོལ། སོང་པ་སང་ན་ད་མདང་ཞུ་ཁན་ནང་ཙོགས་ལ། དེ་རིང་ན་ཕར་ལ་དེ་ནེ་ང་དང་ཁེ་ཏེ་ན་སློབ་ཚན་པོ་ཁེ་ཏེ་ན་དེ་ནེ་བཤེས་སྤྲིང་ཞུ་ཅེས་སི་དེ་ནེ་ངས་བརྩོན་འགྲུས་ཅོ་ཡིན། སོང་པ་སང་ན་ད་གོ་མའི་ཀ་དེ་ནེ་ཁེ་ཏེ་ན་ང་དང་བཤེས་སྤྲིང་ཟེར་ཁན་པོ་ཁེ་ཏེ་ན་སུས་མཛད་ཀྱག། སུས་གསུངས་ཀྱག། སུའ་གསུངས་ཀྱག་ཟེར་ཁན་པོ་ཁེ་ཏེ་ན་ང་དང་ཧ་གོ་གོ་ཤེས་པོ་མ་ཁག་ཅན་ཅིག་ནོག། སོང་པ་སང་ན་དེ་ནེ་བཤེས་སྤྲིང་ཁེ་ཏེ་ན་ཁེ་ཏེ་ན་ང་དང་དུས་རྒྱུན་ན་དཔལ་མགོན་འཕགས་པ་ཀླུ་སྒྲུབ་ཞུ་བ་ནོག། ན་ཙོགས་ལ་ཡང་ང་དང་མཚན་བསྡུས་པ་ཞུ་ན་མགོན་པོ་ཀླུ་སྒྲུབ་ཞུ་བ་ནོག། མགོན་པོ་ཀླུ་སྒྲུབ་བིས་དེ་ནེ་ཁོང་རང་གི་དེ་ནེ་མཛའ་བོ་ཡང་མེན་ན་ཁོང་རང་གི་ཆོས་གྲོགས་རྒྱལ་པོ་བདེ་སྤྱོད་བཟང་པོ་ལ་ང་དང་ཡི་གེའི་ཚུལ་དུ་ཧ་ལེ་བསླབ་བྱ་ཞིག་གསུངས། ཆོས་དང་འབྲེལ་བའི་དེ་ནེ་བསླབ་བྱ་གསུངས་ཁན་ནི་ང་དང་ཁེ་ཏེ་ན་ཕྱག་དཔེ་ཞིག་ཨིན་ནོག། སོང་པ་སང་ན་འོ་དོ་ལ་ཁེ་ཏེ་ན་ང་དང་ཅི་ཞུ་ནོག། བཤེས་སྤྲིང་ཞུ་ནོག་ཧ་ལེ། སོང་པ་སང་ན་ད་མགོན་པོ་ཀླུ་སྒྲུབ་བིས་དེ་ནེ་མགོན་པོ་ཀླུ་སྒྲུབ་ཁེ་ཏེ་ན་བདེན་པ་དེ་ནེ་ང་དང་ནཱ་ལེནྡྲའི་དེ་ནེ་མཁས་པ་བསམ་གྱིས་མི་ཁྱབ་པ་ཞིག་བཞུགས་ཏེ་ནོག། དུས་རྒྱུན་ན་ཁོང་ང་དང་སངས་རྒྱས་གཉིས་པའང་ཞུ་ནོག་ཧ་ལེ། ཁོང་སངས་རྒྱས་གཉིས་པ་ཞུ་དགོས་ཤེས་སི་དོན་དག་པོ་ག་ཟུག་ཞིག་ཐུག་ཡོད་ཀྱག་ཟེར་ན། སངས་རྒྱས་བཅོམ་ལྡན་འདས་སྐུ་མྱ་ངན་ལས་འདས་ཏེ་སྟིང་ནེ་ཡང་སངས་རྒྱས་ནང་དེ་ནེ་སངས་རྒྱས་ཀྱི་བསྟན་པ་ལ་འགྲོ་བ་སེམས་ཅན་ལ་དོན་ཅོ་ཅེས་ལ་སངས་རྒྱས་ནང་བཞིན་ཅིག་སྐྱོད་དེ་པ་སང་ན་འོ་དེ་ལ་ང་དང་ཁེ་ཏེ་ན་སྐྱོད་དེ་བསྟན་པ་སྤྱི་དང་ལྷག་དོན་དུ་དེ་ནེ་ནཱ་ལེནྡྲ་ནས་བརྒྱུད་པའི་ཆོས་བརྒྱུད་ཀྱི་སྒོ་ནས་འགྲོ་བ་སེམས་ཅན་མ་ན་མང་པོ་ཞིག་ག་ཕན་ཐོགས་སངས་རྒྱས་ནང་ཙོགས་སི་ཕན་ཐོགས་རྒྱ་ཆེན་མོ་ཞིག་མཛད་པ་སང་ན་ཁོང་ང་ཁེ་ཏེ་ན་ང་དང་སངས་རྒྱས་གཉིས་པའང་ཞུ་ནོག། ན་ཟུག་གི་དེ་ནེ་མགོན་པོ་ཀླུ་སྒྲུབ་ཁེ་ཏེ་ན་སངས་རྒྱས་བཅོམ་ལྡན་འདས་ཁོ་རང་གིས་ང་མྱ་ངན་ལས་འདས་ཏེ་ལོ་400འི་སྟིང་ནེ་ཁེ་ཏེ་ན་ཀླུ་སྒྲུབ་ཟེར་ཁན་ནི་དེ་ནེ་མཚན་ཅན་ནི་དགེ་སློང་ཅིག་སྐྱོད་དེ་ངའི་བསྟན་པ་དར་ཁྱབ་མཛད་ཨིན་ཟེར་ཁན་ནི་སངས་རྒྱས་སི་དེ་ནེ་མདོའི་ནང་ང་ལུང་བསྟན་ནང་མཛད་དེ་ཡོད་དེ་ནོག་ཧ་ལེ། ལོ་400འི་མཇུག་ག་བདེན་པ་མགོན་པོ་ཀླུ་སྒྲུབ་ཟེར་ཁན་ཅིག་སྐྱོད་དེ་སངས་རྒྱས་སི་བསྟན་པ་ལ་དར་ཁྱབ་ཆ་ཅེས་ལ་ཕན་པ་རྒྱ་ཆེན་པོ་ཞིག་མཛད་ཨིན་ཟེར་ཏེ་ནེ་སངས་རྒྱས་རང་གིས་དེ་ནེ་ལུང་བསྟན་མཛད་དེ་ཡོད་དེ་ནོག། ད་མགོན་པོ་ཀླུ་སྒྲུབ་ཀྱིས་དེ་ནེ་ལུང་བསྟན་འོ་ཟུག་ཡོད་པ་སང་ན་དེ་ནེ་མགོན་པོ་ཀླུ་སྒྲུབ་ཁེ་ཏེ་ན་དེ་ནེ་ཁོང་སློབ་སྦྱོང་མཛད་ས་ཁེ་ཏེ་ན་ནཱ་ལེནྡྲ་ནོག། ནཱ་ལེནྡྲའི་ནང་དེ་ནེ་མགོན་པོ་ཀླུ་སྒྲུབ་ཁེ་ཏེ་ན་བདེན་པ་དེ་ནེ་ནཱ་ལེནྡྲའི་མཁས་པའི་ནང་མཁས་པ་ཡང་རྩེར་སོན་པ་མ་སྐད་གྲགས་ཅན་བཞུགས་ཏེ་ནོག། མ་ཟད་དེ་ནེ་བདེན་པ་དེ་ནེ་མགོན་པོ་ཀླུ་སྒྲུབ་ཀྱིས་དེ་ནེ་བརྩམས་པའི་ང་དང་ཕྱག་དཔེ་མ་མང་པོ་ཡོད་དེ་ནོག། ཁེ་ཏེ་ན་ང་དང་དེ་ནེ་མགོན་པོ་ཀླུ་སྒྲུབ་ཀྱིས་དེ་ནེ་སངས་རྒྱས་ཀྱི་དེ་ནེ་གསུང་པོ་ལ་དྲང་དོན་དང་ངེས་དོན་ཕེ་ཁན་ཅིག་ཨིན་ནོག། དེ་ནེ་ང་དང་དུས་རྒྱུན་ན་ངེད་ཅག་མང་པོ་ཞིག་གིས་གསན་ཏེ་འགྲོ་ཤིང་རྟའི་སྲོལ་འབྱེད་ཟེར་ཁན། རྒྱ་གར་ལ་ཐེག་པ་ཆེན་པོའི་ཤིང་རྟའི་སྲོལ་འབྱེད་ལ་མགོན་པོ་ཀླུ་སྒྲུབ་དང་འཕགས་པ་ཐོགས་མེད་གཉིས་ཞུ་བ་ནོག། འོ་དེ་ནང་གཅིག་པོ་ཁེ་ཏེ་ན་མགོན་པོ་ཀླུ་སྒྲུབ་ཨིན་ནོག། འོ་ན་ཁོང་ངིས་ད་ཤིང་རྟའི་སྲོལ་ག་ཟུག་གི་ཕེས་ཀྱག་ཟེར་ན། རྒྱ་གར་ལ་སངས་རྒྱས་སི་བསྟན་པ་བདེན་པ་མགོན་པོ་ཀླུ་སྒྲུབ་སྐྱོད་དེ་སྐབས་ལ་དེ་ནང་ཐེག་པ་ཆེན་པོའི་བསྟན་པ་ཁེ་ཏེ་ན་མ་ཉམས་ཆག་སོང་སྟེ་མ་རྒུད་དེ་སོང་སྟེ་མེད་པ་སང་ན་ཁོང་ངིས་དེ་ནེ་བདེན་པ་རང་སླར་ཡང་རྒྱ་གར་ལ་ཐེག་པ་ཆེན་པོའི་སངས་རྒྱས་ཀྱི་བསྟན་པ་ཁེ་ཏེ་ན་དར་ཁྱབ་མཛད་ཅེས་ལ་མ་ཕྱག་ལས་བསམ་གྱིས་མི་ཁྱབ་པ་ཞིག་མཛད་པ་སང་ན། དེ་ནང་ཁེ་ཏེ་ན་ཁོང་ང་ཤིང་རྟའི་སྲོལ་འབྱེད་ཞུས་ཏེ་ནོག། ད་ཨིན་ན་ཟུག་གི་སངས་རྒྱས་བཅོམ་ལྡན་འདས་ཀྱི་ཆོས་སྐོར་ལ་བཀའ་དང་པོ་བདེན་བཞིའི་ཆོས་སྐོར། བར་པ་མཚན་ཉིད་མེད་པའི་ཆོས་སྐོར། ཐ་མ་ལེགས་པར་རྣམ་པར་ཕྱེ་བའི་ཆོས་སྐོར་ཟེར་ཏེ་ང་དང་ཆོས་སྐོར་རིམ་པ་གསུམ་ཞུ་བ་ནོག་ཧ་ལེ། སངས་རྒྱས་སི་དེ་ནེ་བཀའ་ཁེ་ཏེ་ན་ང་དང་ཆོས་སྐོར་རིམ་པ་གསུམ་མི་ནང་ང་བསྡུས་བཏང་ང་ནོག། ད་ཆོས་སྐོར་རིམ་པ་གསུམ་མི་ནང་ང་བསྡུ་ཨན་པོ་ཅིག་ད་དེ་ཆོས་སྐོར་རིམ་པ་གསུམ་པོ་ལ་དྲང་དོན་འདུ་ནོག་ངེས་དོན་འདུ་ནོག་ཟེར་ཏེ་དབྱེ་བ་ཕེ་ཁན་པོ་ཁེ་ཏེ་ན་སུ་ནོག་ཟེར་ན་མགོན་པོ་ཀླུ་སྒྲུབ་ཨིན་ནོག་ཧ་ལེ། ད་དེ་ནའང་དེ་ནེ་ཁོང་དྲང་དོན་དང་ངེས་དོན་ཨིན་པའི་དབྱེ་བ་ཕེ་ཙ་ན་བདེན་པ་ལུང་གི་སྒོ་ནེ་ཕེ་ཙ་ན་ཁོང་མདོ་ཀུན་ལས་བཏུས་པ་ཟེར་ཁན་ཅིག་མཛད་དེ་ཡོད་ཀྱག། འོ་དེ་ནང་ཁེ་ཏེ་ན་སངས་རྒྱས་རང་མདོའི་ནང་ཁེ་ཏེ་ན་ལུང་མང་པོ་དྲངས་ཏེ་སངས་རྒྱས་སི་དེ་ནེ་བཀའ་ཁེ་ཏེ་ན་དུས་དང་དུས་དྲང་དོན་ཨིན་ནོག། ང་དང་སྒྲ་ཇི་བཞིན་པ་ཁ་བླང་དུ་རུང་བ་ཨིན་ནོག། དུས་དང་དུས་ཁེ་ཏེ་ན་ངེས་དོན་ཨིན་ནོག། དུས་དང་དུས་དྲང་དོན་ཨིན་ནོག། སྒྲ་ཇི་བཞིན་དུ་ཁ་བླང་དུ་མི་རུང་བ་ནོག། དུས་དང་དུས་ངེས་དོན་ཨིན་ནོག། སྒྲ་ཇི་བཞིན་དུ་ཁ་བླང་དུ་རུང་བ་ཨིན་ནོག་ཟེར་ཏེ་འོ་ཟུག་གི་དེ་ནེ་དབྱེ་བ་ཕེ་བ་མཛད་དེ། སངས་རྒྱས་སི་གསུང་ཟབ་མོ་ལ་ཁོང་དྲང་ངེས་ཀྱི་དབྱེ་བ་ཕེ་མཛད་ཀྱག། དེ་ན་ཡང་དེ་ནས་རིགས་པའི་སྒོ་ན་སྒྲུབ་ཅེས་པོ་ལ་ཁེ་ཏེ་ན་ཁོང་ངིས་ང་དང་དུས་རྒྱུན་ན་རྒྱལ་བ་རིན་པོ་ཆེ་གཙོས་པའི་ང་དང་བླ་ན་ཆོས་ལུགས་སོ་སོའི་བླ་མ་སྐྱེས་བུ་དམ་པ་མང་པོ་ཞིག་ང་དང་བཀའ་ཆོས་སལ་ལེན་ཅིག་ད་ཡིན་ནོག། དབུ་མ་རྩ་བ་ཤེས་རབ་ཟེར་མཁན་པོ་རྩ་བ་ཤེས་རབ་ཟེར་མཁན་ནི་ཕྱག་དཔེ་མ་རྩ་ཅན་ཅིག་བརྩམས་སེ་དེ་ནོག། དང་དེ་རིང་ང་ཁེ་ཏེ་ན་བདེན་པ་དེ་ང་དང་རྩ་བ་ཤེས་རབ་ལ་སོགས་པའི་ཁོང་ཕྱག་དཔེ་ཚང་མ་ཨིང་ལིཤ་ནང་ཡང་ན་ང་དང་སྐད་ཡིག་གཞན་དག་ནང་གཞན་ནི་ནང་བསྒྱུར་ཏེ་ཡོད་པ་སང་ན་དང་དེ་རིང་ཚན་རིག་པ་མང་པོ་ཞིག་བདེན་པ་མགོན་པོ་ཀླུ་སྒྲུབ་པ་ད་ཧ་ལས་ས་ནོག་ད་ཧ་ལས། དེ་རིང་ང་སང་ལོ་2000་གི་སྔན་ལ་རྒྱ་གར་རི་ནང་མཁས་པ་ཨི་ཟུག་ཞིག་སྐྱོད་དེ་དང་དེ་རིང་ང་དང་ཚན་རིག་དང་མཐུན་པའི་ཁོང་ངིས་ལམ་མང་པོ་ཞིག་ཕེ་ཡ་མཛད་དེ་གསུང་ང་མཛད་དེ་ཡོད་པ་སང་ན་བདེན་པ་དེ་ནི་ང་དང་དེང་དུས་ཀྱི་དེ་ནི་ཚན་རིག་པ་མང་པོ་ཞིག་མགོན་པོ་ཀླུ་སྒྲུབ་པ་མ་ཧ་ལས་ས་ནོག། སོང་པ་སང་ན་ཅི་ཡ་ཟེར་ན་ཁོང་ངིས་དག་ས་ང་དང་སྔན་ལ་མ་ཞུས་ས་རྩ་བ་ཤེས་རབ་ཟེར་མཁན་ནི་ཕྱག་དཔེ་བརྩམས་ཏེ། དེ་ན་ཙོགས་ལ་རྩ་བ་ཤེས་རབ་ནང་མཉམ་པོ་རྩ་བ་ཤེས་རབ་ཀྱི་ཡང་གཞུང་སོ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 ་ན་འཕྲོས་ཏེ་ཡོང་མཁན་ཁོང་རྩོད་ཟློག་ཞིབ་མོ་རྣམ་འཐག་སྟོང་ཉིད་70པ་རིགས་པ་60པ་ཟེར་མཁན་ནི་འོ་ཟུག་ཡང་ཕྱག་དཔེ་ཁག་མང་པོ་ཞིག་མཛད་དེ་ཡོད་དེ་ནོག། ད་དེ་ན་ཙོགས་ལ་དེ་ན་ཡང་དེ་ནས་ཁེ་ཏེ་ན་ཡང་མགོན་པོ་ཀླུ་སྒྲུབ་ཀྱིས་ང་དང་ཁེ་ཏེ་ན་སངས་རྒྱས་སི་གསུང་ཐམས་ཅད་ཧ་ལས་ད་ང་དང་སྐྱེས་བུ་ཆེན་པོ་འབྲིང་ཆུང་ངུ་གསུམ་མི་ནང་རགས་ཏེ་ད་ལམ་རིམ་ནང་མཐུན་པ་ཡང་འོ་ཟུག་ཕྱག་དཔེ་ཞིག་མཛད་དེ་ཡོད་དེ་ནོག། འོ་དོ་ལ་ང་དང་ཅི་ཞུ་ནོག། དབུ་མ་རིན་ཆེན་ཕྲེང་བ་ཞུ་ནོག། ད་དབུ་མ་རིན་ཆེན་ཕྲེང་བའི་ནང་དེ་ནས་སྐྱེས་བུ་གསུམ་གྱི་ལམ་གྱི་རྣམ་གཞག་ཚང་མ་དེ་ནས་ལམ་རིམ་དང་སྦྲགས་ཏེ་གསུངས་ཏེ་ཡོད་པ་སང་ན་དེའང་དེ་ནས་སྙིང་པོ་སྙིང་པོ་བཅོས་ཏེ་བསྡུས་ཏེ་བསྡུས་ཏེ་ཁྱོངས་ཏེ་ཡང་རྡོག་རྡོག་ཞིག་གི་ནང་ཁེ་ཏེ་ནང་ཡོང་ཅེས་ལ་ཁོང་ཅི་གསུངས་ཏེ་ནོག་ཟེར་ན་དེ་ནས་དག་ས་ང་དང་བཤེས་སྤྲིང་ཟེར་མཁན་པོ་གསུངས་ཏེ་ནོག་ད་ཧ་ལས། བཤེས་པའི་སྤྲིང་ཡིག་ཟེར་མཁན་པོ། བཤེས་པའི་སྤྲིང་ཡིག་ག་བཤེས་སྤྲིང་པོ་ཁེ་ཏེ་ན་བདེན་པ་དེ་ནས་ད་ཁོང་ངིས་རང་གི་ད་ཅི་སྔན་ལ་ཞུ་བ་ནང་ཙོགས་ལ་ཁོང་རང་གི་དེ་ནས་ཆོས་ཀྱི་གྲོགས་པོ་དེ་ནས་རྒྱལ་པོ་བདེ་སྤྱོད་བཟང་པོ་ལ་ཁེ་ཏེ་ན་ང་དང་ཟེར་ནས་སྐྱེས་བུ་གསུམ་གྱི་ལམ་གྱི་རིམ་པ་ག་ཟུག་ཞིག་ཉམས་སུ་བླངས་ཡིན། དེ་མ་ཟད་ང་དང་ཁེ་ཏེ་ན་ཚེ་འདི་ལ་ཡང་ང་དང་ཁྱིམ་པའི་རྟེན་ལ་བཞུགས་ཏེ་ཆོས་རྣམ་པར་དག་པ་ཅིག་ག་ཟུག་ཞིག་སྒྲུབ་ཡིན། འོ་དེ་སྒྲུབ་ལུགས་སྒྲུབ་སྟངས་སྒྲུབ་ཚུལ་པོ་ཚང་མ་ཞིབ་གསལ་བཅོས་ཏེ་གསུང་མཁན་པོ་ཁེ་ཏེ་ན་ཅི་ནོག་ཟེར་ན་འོ་ད་ང་དང་བཤེས་སྤྲིང་ཡིན་ནོག། སོང་པ་སང་ན་དེ་རིང་ངེད་ཅག་ཚང་མ་དེ་ནས་ང་དང་བཤེས་སྤྲིང་ཞུ་དགོས་ཤེས་སི་དོན་དག་པོ་ཅི་ཡིན་ཟེར་ན་བཤེས་སྤྲིང་ཡིན་ན་ཁེ་ཏེ་ན་གསུང་མཁན་པོ་མགོན་པོ་ཀླུ་སྒྲུབ་གསུང་ས་ཁེ་ཏེ་ན་རྒྱལ་པོ་བདེ་སྤྱོད་བཟང་པོ་སོང་པ་སང་ན་རྒྱལ་པོ་བདེ་སྤྱོད་བཟང་པོ་ཁོ་རྒྱལ་པོ་ཞིག་ཡིན་ནོག། ཁྱིམ་པ་ཞིག་ཡིན་ནོག། སྲིད་དང་ང་དང་འཇིག་རྟེན་ནི་ཕྱག་ལས་མཛད་དེ་མཁན་ཅིག་ཡིན་པ་སང་ན། ད་དེ་རིང་ང་དང་བཤེས་སྤྲིང་ཡིན་ན་ཁེ་ཏེ་ན་ང་དང་འཇིག་རྟེན་ནི་འཇིག་རྟེན་མདོར་བསྡུ་ན་ང་དང་སྲིད་ཡང་མིན་ན་འཇིག་རྟེན་འཁོར་བའི་ནང་བཞུགས་ཏེ། ཁེ་ཏེ་ན་ང་དང་མདོར་བསྡུ་ན་ཁྱིམ་པ་མི་ནག་པའི་ཚུལ་དུ་བཞུགས་ཏེ། ཆོས་རྣམ་པར་དག་པ་ཞིག་ག་ཟུག་གི་སྒྲུབ་ཅེས་ཡོད་ཀྱག། སྒྲུབ་ལུགས་སྒྲུབ་སྟངས་ག་ཟུག་ཞིག་ཡིན་ནོག་ཟེར་མཁན་པོ་ཁེ་ཏེ་ན་རེ་རེ་ནང་རེ་རེ་ཞིབ་ཅིང་ཕྲ་བ་གསལ་ཞིང་གསལ་བར་གསུངས་ཏེ་ཡོད་པ་སང་ན་ད་ངས་དེ་རིང་ངེད་ཅག་ཚང་མ་ཞུ་ཅེས་པོ་ཁེ་ཏེ་ན་འོ་དེ་ན་ཡིན་ཁེ་ཏེ་ན་ངེད་ཅག་འདི་ག་ན་ཁེ་ཏེ་ན་མ་ཡང་ཕན་ཐོགས་ཅན་ཅིག་ཡོང་ག་བསམ་སྟེ་ཡིན་ན་ཟུག་ང་དང་ནས་བསྟན་བཅོས་དང་ཕྱག་དཔེ་ངོ་ལ་ཁེ་ཏེ་ན་ཆོས་ང་དང་དག་ས་ཁེ་ཏེ་ན་ང་དང་དེ་བཤེས་སྤྲིང་ང་ཁེ་ཏེ་ན་ལུགས་ཀྱི་བསྟན་བཅོས་སང་ཞུ་ནོག། ལུགས་ཀྱི་བསྟན་བཅོས་ཟེར་མཁན་པོ་ཅི་ཟེར་ནོག་ད་འཇིག་རྟེན་ལུགས་ནང་མཐུན་པའི་ཆོས་ཀྱི་རྣམ་གཞག་ཞིག་གསུངས་ཏེ་ཡོད་པ་སང་ན་འོ་དེ་ལ་ཁེ་ཏེ་ན་ང་དང་ལུགས་ཀྱི་བསྟན་བཅོས་ཞུ་ནོག། སོང་པ་སང་ན་ད་ང་དང་བཤེས་སྤྲིང་ཡིན་ན་བདེན་པ་ང་དང་ཐོ་རས་ཡོང་ཅེས་ཅན་ཡིན་ན་ང་དང་ཀུ་ལེ་ཀུ་ལེ་ཧ་གོ་ཅིག་ཡིན་ན་ཡང་ངེད་ཅག་མང་པོ་ཞིག་གིས་འདི་སྔན་ལ་ང་དང་སྐྱབས་མགོན་རྒྱལ་བ་ཐམས་ཅད་མཁྱེན་པ་གཙོས་པའི་བླ་མ་མང་པོ་ཞིག་ཙ་ན་དེ་ང་དང་བཤེས་སྤྲིང་གི་སྐོར་ལ་ངེད་ཅག་སློབ་སྦྱོང་མཛད་དང་མཛད་དེ་ཡོད་འགྲོ། ང་མང་པོ་ཞིག་ག་མཁྱེན་ནང་མཁྱེན་ནས་འགྲོ། དེ་ནས་ད་ཁེ་ཏེ་ན་ང་དང་མཁྱེན་པ་ཟབ་མོ་ཡོད་མཁན་ངོ་ལ་ད་ངའི་ཀ་ན་ཅང་དེ་ཙམ་ཞིག་རྒྱ་ཆེན་མོ་ཞིག་ཞུ་ཅེས་ཉན་ཅེས་མེད་ནོག། ཡིན་ན་ཡང་ད་ང་དང་ང་རང་ཙོགས་ཙོགས་ང་དང་དེ་ནས་ལོ་དམན་པ་ངོ་ལ་ངའི་ཀ་ན་ཚིག་ཁ་ཅིག་ཞུ་ན་ངའི་ཕན་ཐོགས་ཡོང་ན་བསམ་སྟེ་རེ་བ་བཅོས་ཏེ་མདོར་བསྡུ་ན་བསམ་བློ་བཏང་སྟེ་འོ་དེ་ཞུས་ཏེ། ད་སོང་པ་སང་ན་ང་དང་ཁེ་ཏེ་ན་བདེན་པ་བཤེས་སྤྲིང་པོ་ཁེ་ཏེ་ན་བདེན་པ་རང་ང་དང་ཧ་ལས་ད་མ་བསྟན་བཅོས་དེ་ནས་ཕྱག་དཔེ་རྩ་ཅན་ཅིག་དང་དེ་ཀ་ན་ང་དང་སློབ་སྦྱོང་ཚུལ་བཞིན་དུ་བཅོ་ན་ང་དང་ལོ་གཅིག་གཉིས་ཤིག་ཡིན་ན་དེ་ནས་བདེན་པ་རང་འགྱུར་བ་ཐེབས་ཏེ་ང་དང་མདང་ན་ཞུ་མཁན་ནང་ཙོགས་ལ་ང་དང་ཐོ་རས་ཚེ་མཇུག་པའི་ཀ་འགྱོད་པ་མེད་པ་ཤི་མཁན་ཅིག་བློ་བདེ་བོ་མཉམ་པོ་ཤི་མཁན་ཅིག་ བདེན་པ་ང་ཏང་ཚེ་འདི་ཀ་ང་ད་མ་ན་ཅི་ཞིག་ཆ་ན་ང་བདེན་པ་ཆོས་རྣམ་པར་དག་པ་ཅིག་སྒྲུབ་ཉན་ཧ་ལ་བསམ་སྟེ་ང་ཏང་སེམས་ཞི་བདེ་ན་མཉམ་པོ་ང་ཏང་མི་ཚེ་དེ་ནི་ག་མཇུག་པོ་ཁེ་ཏེ་ན་འཁྱོལ་ཆ་ཞིག་ཆ་ན་ང་ཏང་ཚང་མའི་རེ་བ་དེ་འོ་ནོག། དེ་བོ་ཆ་ན་ང་ཏང་ཚེ་ཕྱི་མ་ཡང་ཅང་ཟེར་དགོས་མེད་ཀྱག། དོ་བ་སང་ཚ་ལྷག་པེག་ང་ཏང་ཡོང་ཆས་པོ་གཏན་འཁེལ་ཚར་ཏེ་ནོག། ད་སོང་པ་སང་ན་དེ་རིང་ངའི་ཀ་ན་དེ་ནི་མགོའི་ཀ་ན་ཨ་ཟུག་པོ་ཞུན་དེ་ནི་རྒྱ་གར་སྐད་དུ་ཧ་ལེ་སུ་ཧིད་ལིག། ད་དེ་ཀ་ན་ང་ཏང་ཁེ་ཏེ་ན་ཡང་དེ་ཕྱག་དཔེ་ཁེ་ཏེ་ན་ཁོའི་ལེགས་སྦྱར་རི་སྐད་ཡིན་པ་སང་ན་ཡང་གསུང་སྟངས་མི་འདྲ་བ་ཞིག་ཡོང་འདུག་ཧ་ལེ། ཡང་ཁ་ཅིག་གིས་ཁེ་ཏེ་ན་སུ་ཧྲི་ཏ་ལེ་ཁ་ཟེར་མཁན་ཅིག་ཡང་ཟེར་འདུག་ཧ་ལེ། ད་ང་ཏང་ཨིན་ན་ཟུག་གི་ལེགས་སྦྱར་སྐུ་རི་སྐད་དེ་ན་ཁེ་ཏེ་ན་སུ་ཧིད་ལེ་ཁ་ཟེར། ད་ང་ཏང་མདོར་བསྡུ་ན་ཅི་ཟེར་ཏེ་ནོག་ཟེར་ན་ད་དེ་བོད་སྐད་དེ་ན་བསྒྱུར་བཏང་ན་ཤེས་པའི་སྤྲིངས་ཡིག་ཟེར་ཏེ་ནོག་ཧ་ལེ། ཤེས་པའི་སྤྲིངས་ཡིག་ཟེར་མཁན་པོ་ཤེས་ཟེར་མཁན་པོ་ཅིག་བ་འོག་ཤ་འགྲེང་པོ་ཤེས་ས་ཤེས་བཏང་སྟེ་འདུག་ཧ་ལེ། བ་འོག་ཤ་འགྲེང་པོ་ཤེས་ས་ཤེས་ཟེར་མཁན་པོ་ཅིག་ང་ཏང་མདོ་ལ་ཁེ་ཏེ་ན་ང་ཏང་ག་དགེ་བའི་བཤེས་གཉེན་ཟེར་རོ་ཤེས་ཟེར་ནོག། དེ་ང་ཏང་དུས་རྒྱུན་ན་ཞུ་ན་མཛའ་བོ་ཡང་མེད་ན་ང་ཏང་ངོ་ཤེས། ཧ་ལེ་དོ་སྟོང་པ་སང་ན་ང་ཏང་གྲོགས་པོ་ཞུ་བ་ནོག། ག་མཛའ་བོ་ཞུ་བ་ནོག། ཡང་མེད་ན་ང་ཏང་མཛའ་བཤེས་ཞུ་བ་ནོག། སོང་པ་སང་ན་ད་འདི་གསུང་ས་ཁེ་ཏེ་ན་ག་ཁོང་རང་གི་མཛའ་བོ་ཡང་མེད་ན་ཁོང་རང་གི་ཆོས་གྲོགས་རྒྱལ་པོ་བདེ་སྤྱོད་བཟང་པོ་ཡིན་པ་སོང་པ་སང་ན་ཁོང་རང་གི་མཛའ་བོ་ལ་བསྐུར་བའི་སྤྲིངས་པ་ཟེར་ན་ང་ཏང་བསྐུར་བ་ཡང་མེད་ན་བཀལ་ཏེ། འོ་ད་མདོར་བསྡུ་ན་མཛའ་བོ་ལ་བཀལ་བའི་ཡི་གེ་ཟེར་ཏེ་ནོག་ཧ་ལེ། སོང་པ་སང་ན་མཛའ་བོ་སུ་ནོག་ཟེར་ན་རྒྱལ་པོ་བདེ་སྤྱོད་བཟང་པོ། བཀལ་མཁན་པོ་བསྐུར་མཁན་པོ་སུ་ནོག་ཟེར་ན་དཔལ་མགོན་འཕགས་པ་ཀླུ་སྒྲུབ། སོང་པ་སང་ན་ད་དཔེ་ཆའི་ཕྱག་དཔེའི་མཚན་པོ་ཁེ་ཏེ་ན་བཤེས་སྤྲིངས་ཟེར་མཁན་པོ་ཅིག་མཛའ་བོ་ལ་བཀལ་བའི་ཡི་གེ་ཟེར་ཏེ་ནོག་ཧ་ལེ། ད་ཆོས་གྲོགས་ལ་བསྐུར་བའི་ཡི་གེ་ཟེར་ཏེ་ནོག། སོང་པ་སང་ན་སུས་བསྐུར་ཀྱག་ཟེར་ན་མགོན་པོ་ཀླུ་སྒྲུབ་ཀྱིས། སུ་ལ་བསྐུར་ཀྱག་ཟེར་ན་རྒྱལ་པོ་བདེ་སྤྱོད་བཟང་པོ་ལ། འོ་སོང་པ་སང་ན་ད་དེ་ཀ་ན་ཡང་ཚིག་གཉིས་པའི་ཀ་ན་ཁེ་ཏེ་ན་འཇམ་དཔལ་གཞོན་ནུར་གྱུར་པ་ལ་ཕྱག་འཚལ་ལོ་ཟེར་ཏེ། ཧ་ལེ་ད་འཇམ་དཔལ་གཞོན་ནུར་གྱུར་པ་ལ་ཕྱག་འཚལ་ལོ་ཟེར་མཁན་པོ་ཁེ་ཏེ་ན་མགོན་པོ་ཀླུ་སྒྲུབ་ཁོ་རང་གསུངས་མེད་ནོག། ག་དུས་ཁེ་ཏེ་ན་ང་ཏང་དཔེ་ཆ་ཁེ་ཏེ་ན་མགོ་མ་རང་ལེགས་སྦྱར་རི་སྐད་དེ་ན་གསུངས་ཏེ་ཡོད་པ་སང་ན་བོད་ལ་བསྒྱུར་ཙ་ན་དེ་བར་པའི་ནང་བསྒྱུར་ཕྱག་ཟེར་མཁན་ཅིག་མཛད་ད་ནོག་ཧ་ལེ། བསྒྱུར་ཕྱག་ཟེར་མཁན་པོ་མཛད་དགོས་ཤེས་སི་དོན་དག་པོ་ཅི་ཆེད་ཀྱག་ཟེར་ན་ག་ལོ་ཙཱ་བ་རྣམས་ཀྱིས་རྒྱ་གར་རི་སྐད་ན་བོད་སྐད་ལ་བསྒྱུར་ཙ་ན་ང་ཏང་ཡང་དེ་བསྒྱུར་ཕྱག་ལ་ཡང་བར་ཆད་མང་པོ་ཡོང་ཡོད་པ་སང་ན་དེ་མི་ཡོང་ཅེས་སི་ཕི་ཡ་ག་ཁེ་ཏེ་ན་རྗེ་བཙུན་འཇམ་པའི་དབྱངས་ང་ཏང་མཆོད་བརྗོད་ཞུས་ཏེ་རྗེ་བཙུན་འཇམ་པའི་དབྱངས་ཕྱག་འཚལ་ན་དེ་ན་བསོད་ནམས་བསགས་ཡོད་ཀྱག། བསོད་ནམས་བསགས་ན་ང་ཏང་བསོད་ནམས་ང་ཏང་སངས་རྒྱས་རང་དེ་ན་གསུངས་ཏེ་ཡོད་དེ་ནོག། བསོད་ནམས་ལྡན་པའི་མི་ཡི་བསམ་པ་ཐམས་ཅད་འགྲུབ་ཟེར་ཏེ། ག་བསོད་ནམས་ཡོད་མཁན་ནི་མི་ཡ་རང་བསམ་དོན་ནང་བཞིན་ཅིག་ཅི་ཚང་མ་འགྲུབ་སྟེ་ཡོང་ཉན་ཡོད་ཀྱག། སོང་པ་སང་ན་ལོ་ཙཱ་བས་བདེན་པ་དག་ས་ཕྱག་དཔེ་འདི་བསྒྱུར་ཕྱག་ལ་ཕྱི་ནང་གི་བར་ཆད་ཚང་མ་མི་ཡོང་ང་བར་ཆད་ཚང་མ་སེལ་ཅེས་སི་དོན་དག་ག་རྗེ་བཙུན་འཇམ་པའི་དབྱངས་ཕྱག་འཚལ་ཏེ་འཇམ་དཔལ་གཞོན་ནུར་གྱུར་པ་ལ་ཕྱག་འཚལ་ལོ་ཟེར་ཏེ་གསུངས་ཏེ་འདུག། ད་དེ་སུས་གསུངས་ཏེ་ནོག་ཟེར་ན་མགོན་པོ་ཀླུ་སྒྲུབ་པས་གསུངས་ཏེ་མ་ནོག། ལོ་ཙཱ་བས་གསུངས་ཏེ་ནོག། ཅི་བ་གསུངས་ཀྱག་ཟེར་ན་ཕྱག་དཔེ་ཁེ་ཏེ་ན་རྒྱ་གར་རི་སྐད་དེ་ན་ཡོད་པ་སང་ན་དེ་བོད་སྐད་ལ་བསྒྱུར་ཙ་ན་བསྒྱུར་ཕྱག་ལ་བར་ཆད་ཡོང་ཅེས་མི་ཡོང་ཅེས་སི་ཕི་ཡ་བར་ཆད་ཞི་ཅེས་སི་ཕི་ཡ་རྗེ་བཙུན་འཇམ་པའི་དབྱངས་ཕྱག་འཚལ་ཏེ་ནོག་ཟེར་ཏེ་ནོག། ད་དེ་ཡང་ག་ཁེ་ཏེ་ན་ཧ་ལེ་དེ་ནི་མངོན་པའི་ག་བསྟན་བཅོས་ཡིན་མཁན་པོ་ཧ་གོ་ཅེས་སི་ཕི་ཡང་ག་རྗེ་བཙུན་འཇམ་པའི་དབྱངས་ཕྱག་འཚལ་ཏེ་ནོག། ད་ང་ཏང་འཇམ་དཔལ་གཞོན་ནུར་གྱུར་པ་ལ་ཟེར་མཁན་པོ་ཅིག་རྗེ་བཙུན་འཇམ་པའི་དབྱངས་ཁེ་ཏེ་ན་འཇམ་དཔལ་ཟེར་འདུག་བ་ལེ། ང་ཏང་འཇམ་ཟེར་མཁན་པོ་ཅིག་ཨ་འོ་འཇམ་མ་འཇམ་ཡིན་ནོག། འཇམ་པོ་ཁེ་ཏེ་ན་ང་ཏང་རྩུབ་པོ་གི་ལྡོག་ཕྱོགས་པོ་ལ་ཅི་ཟེར་ནོག། འཇམ། ང་ཏང་ས་ལ་འཇམ་པོ་རག་ཟེར་མེད་ད་ལེ། ང་ཏང་ས་ཀ་ཁེ་ཏེ་ན་རས་དང་དེ་ན་ཙོགས་ལ་ང་ཏང་དེ་ནི་ག་གོན་ལག་ཅིག་ཡིན་ན་དུས་མ་འཇམ་པོ་རག་ཟེར། སོང་པ་སང་ན་རྗེ་བཙུན་འཇམ་པའི་དབྱངས་ཀྱི་ཐུགས་རྒྱུད་པོ་ཁེ་ཏེ་ན་བདེན་པ་དེ་ནི་ག་ཁེ་ཏེ་ན་ཉོན་མོངས་པ་འདོད་ཆགས་ཞེ་སྡང་ལ་སོགས་པ་ཅང་མེད་དེ་ཚང་མའི་རྩུབ་ར་ལ་ཞི་བ་སང་ན་ཁོང་ཐུགས་རྒྱུད་པོ་ཁེ་ཏེ་ན་ཧ་ཅང་འཇམ་པོ་བཞུགས་སེད་ཀྱག། ཧ་ཅང་ཞི་ཞིང་དུལ་བ་བཞུགས་སེད་པ་སང་ན་འཇམ་བཞུགས་ཏེ་ནོག། དཔལ་ཟེར་མཁན་པོ་ཅིག་ང་ཏང་ཟེར་ནི་དུས་རྒྱུན་ན་ཤྲི་ཞུ་བ་མེད་ད་འོ་དེ་ཚས་པོ་ནོག། དཔལ་ཟེར་མཁན་པོ་ཅིག་ང་ཏང་དང་དེ་རིང་ང་ཏང་དེ་ནི་རྒྱ་གར་ཧིན་དི་ལེགས་སྐད་ངོ་ནས་ན་ཤྲི་ཟེར་འདུག་བ་ལེ། ཕུན་སུམ་ཚོགས་པ་ཞུ་ནོག། ཧ་ལེ་སོང་པ་སང་ན་རྗེ་བཙུན་འཇམ་པའི་དབྱངས་བདེན་པ་དེ་ནི་སངས་རྒྱས་ཐམས་ཅད་ཀྱི་མཁྱེན་པའི་རང་གཟུགས་ཡང་ན་སངས་རྒྱས་ཐམས་ཅད་ཀྱི་མཁྱེན་པ་གཅིག་ཏུ་བསྡུས་ཏེ་སྐུའི་ངོར་ཤར་མཁན་ཡིན་པ་སང་ན་འཇམ་ དཔལ་དང་ལྡན་པ་ཕུན་སུམ་ཚོགས་པ་ཡོན་ཏན་མདོར་བསྡུ་ན་ཅི་ཕུན་སུམ་ཚོགས་པ་ཟེར་ན། འོ་དེ་ནི་ག་སྐུ་གསུང་ཐུགས་ཀྱི་ཡོན་ཏན་ཕུན་སུམ་ཚོགས་པ་དང་ལྡན་པ། གཞོན་ནུ་གྱུར་པ་ཟེར་ན་གཞོན་ནུ་ཟེར་ན་ང་ཏང་ཚང་མ་ཧ་གོ་ཅིག་དང་ནོག། ག་ཁེ་ཏེ་ན་ང་ཏང་ན་ཚོད་16ལོན་པ་ལ་ང་ཏང་གཞོན་ནུ་ཞུ་རུ་བ་ལེ། སོང་པ་སང་རྗེ་བཙུན་འཇམ་པའི་དབྱངས་ང་ཏང་ད་ཨིན་ན་ཟུག་ང་ཏང་ཟེར་ན་ག་གཞོན་ནུ་ལོ་16ལོན་པའི་དེ་ནི་ག་རྣམ་པ་ཅན་ཅིག་ལོ་16ལོན་ཀ་ནི་ཨ་ཟུག་ཚུལ་ཅིག་ག་བཞུགས་སྲིད་པ་སང་ན་གཞོན་ནུར་གྱུར་པ། ད་དེ་ན་ང་ཏང་གྱུར་པ་ཟེར་མཁན་པོ་ཅིག་ང་ཏང་དུས་རྒྱུན་ན་ཚད་མར་གྱུར་པ་ཟེར་མཁན་ཅིག་གསུངས་ཏེ་ཡོང་ཅན་ག་ཚད་མ་རྣམ་འགྲེལ་ངོས་ན་སངས་རྒྱས་བཅོམ་ལྡན་འདས་ཁེ་ཏེ་ན་ཚད་མར་གྱུར་པ་ཟེར་མཁན་པོ་ཅིག་ང་ཏང་དག་ས་ཕིན་ཆོས་ལུགས་མང་པོ་ཞིག་གི་ནང་ཁེ་ཏེ་ན་སངས་རྒྱས་ཡང་མེད་ན་ཁོང་རང་ཨ་ལ་ཟེར་ན་ཡང་མེད་ན་ང་ཏང་བྷག་ཝན་ཟེར་ན་ཡང་མེད་ན་གོཌ་ཟེར་ན་འོ་དེ་ཚང་མ་ཁེ་ཏེ་ན་ཁོང་སོ་ལིཌ་ཅིག་ག་རྩི་ཡ་ནོག་ཧ་ལེ། ག་ཁེ་ཏེ་ན་མ་ན་གོ་མ་ན་ག་ང་ཏང་འགྲོ་བ་ང་ཙོགས་སེམས་ཅན་མ་ཡིན་མཁན་ཅིག་དང་པོ་རང་ན་དཀོན་མཆོག་ཅིག་ཁོ་རང་རང་བཞིན་གྱིས་གྲུབ་སྟངས་ཏེ་ཡོད་མཁན་ཅིག། ག་ནང་པ་སངས་རྒྱས་པའི་ཆོས་པའི་ནང་དེ་ཞུ་བ་མ་ནོག། དཔེར་ན་སངས་རྒྱས་བཅོམ་ལྡན་འདས་ཤཱཀྱ་ཐུབ་པ་ཡིན་ན་ཡང་གོ་མ་ང་ཏང་ཙོགས་ལ་ཉོན་མོངས་པ་ཞེ་སྡང་གཏི་མུག་ཚང་མའི་ནང་ཡོད་མཁན་ཅིག། དེ་སྟིང་ན་ཁོང་གི་སང་དཀའ་ངལ་བར་དོ་བརྒྱབ་སྟེ་སློབ་སྦྱོང་མཛད་དེ་དགེ་བ་གོང་འཕེལ་དུ་བཏང་སྟེ་སྡིག་པ་ཉུང་རུ་བཏང་ཉུང་རུ་ཉུང་རུ་བཏང་ཅིག་ན་ཁོང་གི་ཐུགས་རྒྱུད་པོ་གྱུར་ཏེ་སངས་རྒྱས་ཤེས་ཤིག་ཡོད་མཁན་པོ་ཞུ་བ་ནོག་མ་གཏོགས་དང་པོ་རང་ན་སངས་རྒྱས་རང་ཅིག་དེའོ་མ་ན་འཇིག་ཅེས་མེད་མཁན་ཅིག་རྟག་པ་ཞིག་མ་ན་ཨ་ཟུག་ཞིག་ང་ཏང་ནང་པ་སངས་རྒྱས་པའི་ཆོས་ཟེར་ན་དེའོ་ཁ་ལེན་ན་མ་ནོག། སོང་པ་སང་ན་སངས་རྒྱས་ཐམས་ཅད་ང་ཏང་ཅི་ནོག་གི་རེད་ཟེར་ན་དང་པོ་སངས་རྒྱས་གྱུར་ཏེ་མེད་ཀྱག། མཇུག་ལ་ག་ཁེ་ཏེ་ན་བདེན་པ་དེ་ནི་ག་ཉོན་མོངས་པ་དང་འདོད་ཆགས་ཞེ་སྡང་ལ་སོགས་པ་ཉུང་རུ་བཏང་བཏང་ཅིག་དགེ་བའི་ཚོགས་མ་གོང་དུ་འཕེལ་ལིན་འཕེལ་ལིན་ཅིག་ན་བན་ཅིག་ན་རང་རྒྱུད་ཀྱི་ག་ཉོན་མོངས་པའི་སྒྲིབ་པ་དང་ཤེས་བྱའི་སྒྲིབ་པ་ཚང་མ་སྤངས་ཏེ་སངས་རྒྱས་སུ་གྱུར་ཡོད་པ་སང་ན་དེ་ལ་ང་ཏང་ཅི་ཞུ་ནོག་ཟེར་ན་འཇམ་དཔལ་གཞོན་ནུར་གྱུར་པ་ལ་ཕྱག་འཚལ་ལོ་ཟེར་མཁན་པོ་ཅིག་ག་ཁེ་ཏེ་ན་ང་ཏང་ལུས་ངག་ཡིད་གསུམ་གུས་པས་འདུད་དེ། ཡང་མེད་ན་ནི་ད་ང་ཏང་དུས་རྒྱུན་ན་ཕྱག་འཚལ་ཅེས་སི་དོན་དག་པོའང་དེ་ན་ནོག། ག་ཁེ་ཏེ་ན་ག་ང་ཏང་ཁེ་ཏེ་ན་གུས་ཞབས་ཀྱི་ཚུལ་དུ་ཧ་ལེ་ལུས་ཀྱི་དེ་ན་ང་ཏང་ཕྱག་མང་པོ་ཡོང་འདུག་ཧ་ལེ། ལུས་ཀྱི་ཕྱག་ངག་གི་ཕྱག་ཡིད་ཀྱི་ཕྱག་ཟེར་ཏེ་ལུས་ཀྱི་ཕྱག་ཟེར་མཁན་པོ་ཅིག་ང་ཏང་ཡན་ལག་ལྔའམ་ཡང་ན་ཡན་ལག་ཐམས་ཅད་ས་ལ་བཙུགས་ཏེ་ག་གུས་འདུད་ཞུ་ཅེས་པོ་ལ་ལུས་ཀྱི་ཕྱག། ངག་གི་ཕྱག་པོ་ཁེ་ཏེ་ན་ང་ཏང་ཞལ་ན་ག་ཚིག་ཕྱག་དཔེ་ལ་སོགས་པ་གསུང་ཡིན་ཅིག། ང་ཏང་དཔེར་ན་ཕྱག་འཚལ་བ་དང་མཆོད་ཅིང་བཤགས་པ་དང་རྗེས་སུ་ཡི་རང་བསྐུལ་ཞིང་འོ་ཟུག་གི་ད་གར་དོ་ན་ཕྱག་འཚལ་བའི་ཚིགས་བཅད་ཅིག་ག་ཟུག་ཞིག་གསུང་ཡིན་ན་གསུང་ཅེས་པོ་ལ་ངག་གི་ཕྱག། སེམས་ནང་བདེན་པ་ང་ཏང་དང་བའི་དད་པ་ལ་སོགས་པ་དད་པ་སྐྱེས་ཏེ་སངས་རྒྱས་སི་སྐུ་གསུང་ཐུགས་ཀྱི་ཡོན་ཏན་ང་ནམ་ཞིག་ཐོབ་ན་བསམ་པའི་ང་ཏང་བསམ་བློ་བཏང་སྟེ་དད་པ་ཡིད་ཆེས་སྐྱེས་ཏེ། ཕྱག་འཚལ་ཅེས་པོ་ལ་ཁེ་ཏེ་ན་ང་ཏང་ཅི་ཞུ་ནོག། ཕྱག་འཚལ་ལ་ཞུ་ནོག། སོང་པ་སང་ན་ད་དེ་རིང་ང་ཏང་ག་ཤོ་ལོ་ཀ་དང་པོ་མ་ཞུ་ཨ་མགོའི་ཚིག་པོ་རྒྱ་གར་སྐད་དུ་ཟེར་མཁན་ན་དེ་ནི་ག་འཇམ་དཔལ་གཞོན་ནུར་གྱུར་པ་ལ་ཕྱག་འཚལ་ལོ་ཟེར་མཁན་ནི་འོ་དེ་ཀ་ན་འོ་དེ་སྐོར་པོ་མདོར་བསྡུས་ཤིག་བཅོས་ཏེ་ཞུས་ཏེ་ཐོ་རས་ན་ང་ཏང་ཀུ་ལེ་ཀུ་ལེ་རིམ་པ་རིམ་པ་བཅོས་ཏེ་དེ་སྐོར་པོ་ཁེ་ཏེ་ན་ང་ཏང་ད་མདོར་བསྡུ་ན་བཤེས་སྤྲིང་འགོ་བཙུགས་ཅེས་ཨིན་ནོག། སོང་པ་སང་ན་ད་བཤེས་སྤྲིང་དེ་རིང་ན་ཕར་ལ་ང་ཏང་འགོ་བཙུགས་ཏེ་ནོག། ངེད་ཅག་ཚང་མ་བདེ་མོ་བཅོས་ཏེ་གསན་ཅེས་སི་རེ་བ་དང་སྨོན་ལམ་དེ་ན་ཚོ་ལ་ངེད་ཅག་ཚང་མ་བདེ་མོ་བཅོས་ཏེ་ཤེས་ཤེས་སི་ཡང་ངས་རེ་བ་ཞུ་ཡིན། ཚང་མ་དེ་ནི་ག་ཧུ་ཤར་བཅོས་ཏེ་ཉན་ན་མཛད། ཧུ་ཤར་བཅོས་ཏེ་སློབ་སྦྱོང་མཛད་ཟེར་ཏེ་ཞུ་ཅེས་ཡིན། ཚང་མ་ལ་ཐུགས་རྗེ་ཆེ། ཇུ་ལེ།